ስንግኹርኹድ ኡኽሪኹድ መንፈሻትኩኹድ ላኹጃር አሜን። ሰመዲ ብረዲድ መሃዳኹጃር ገብርንተት ኒበርህዳ በርህድንተት። ኒን ሬድዮ ጨበሪ ሰልፈ ፋፍት ከረኑኽ ገዱኽ ይነኽር ተስፋማርያም ብድሆኽረት ስንጉድግን። ጃር ልሺው ኒን። ወኒትክ ሸኽሮም ብራኽር ይነኽር ጃር መሓሪና፣ ወላኹኽረ ኢየሱስ ክርስቶስ ርሓሚና፣ ወጰራቅሊጦስ መንፈሳቁኽ ብሕሊሉ ይነዲ አኺና። ውሬድይን ሸርዲ ሻኽደ ወክዲ ስርቤብዲ ትልዋንትኑ ክንኽእሉል ዶነ ሳድናኽ ሻኽኒ። ምቓቓ በኪት ኩተባበ ሰሆሮ ትልፊኾ ግራኽር፣ እሪውት ገሹ ቋልዶኸ ፍትሕት ጎለሎ ግራኽር፣ ነብርክስነልድ እልብዲና፣ ይነሺዋንስኽር ዋሲና። ወይናድረ ግራረ ኩንንግልድ ነብርክስነሊል አኽራሲክ ዳሕነተ ከብረ ሰነና። ነብርክስነሊልድ ኩንን አኽራሲክ ይሰሪርስ እርግሲና። አሜን። አሜራ ምሕረቱ ሰላም ስኤሱ ይናደራ አዳምቲ መሓሩ ከሰሚ ወሪል ቦትትኒ። ገለብራ፣ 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 ጃርገሲ። ገለብራ፣ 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 ምሕረሲ። ገለብራ፣ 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 ሽሻይሲ። ገለብራ፣ ገለብራ፣ ገብራ ሰሚኽሲ። እንከልሲ ዝነኽር ሬድዮ ጨበሪ ሽኑረንቲ፣ እንሓን ንክኽር ሓምደ ጃር ዳኸኒ፣ ኡናር ደንበረር ስንግነ ኩንን ኩንኹን። ንንኪር ግርግል ሕላይ ዳዊት ርኽልት፣ ጋበ ጃሩ ኽጃብ፣ ጻድቅሰ ከመ በቀልቲ ይፈሪ፣ ወይበዝኅ ከመ ዘግባ ዘሊባኖስ፣ ትኩላን እሙንቱ ውስተ ቤተ እግዚአብሔር። ጻድቅሰ ከመ በቀልት ይፈሪ ወይበዝኅ ከመ ዘግባ ዘሊባኖስ፣ ትኩላን እሙንቱ ውስተ ቤተ እግዚአብሔር። ሻትክ ሰቲር ሰነ ለምለመኩ፣ ወሪ ፍሪተኩ፣ ዮርዳኖስር ዖበሊ ሰነ ኸለገደኩ፣ ወሪ ኩንወኩ፣ ውረድ ጃርልንግሊ ታከል ሰዋኽን ነዲንየኩ፣ ሕላይ ዳዊት ርኽሶ 21፣ ሽከል 1። ስም እኽርድኹድ እኽሬኹድ መንፈሻትኩኹድ ላኹ ጃር። አሜን። ኪሰሪር ብሽራት ይናድረ ኢየሱስ ክርስቶስ ሩኽ ዮሐንስ ድሪሳኹ ሰጀርፊኹይልድ 132 አኽራሲክ። ንድነበክል እንታለይቱት መምህር ቁይ ዩኑሲክ ሺዊን ይኹሉ። ንድአም እንትን አርግድናኹ አንቋኹ ነብራ ሸኹን ይኹሎም። በጋ እኒታለይቱት ኺርኺርሲ አዳም መገለ ቁይስታኹ ናቕሶሉ ይስትንጊን ይኹ። ኢየሱስ ይነብረታ እንሸቓኹ ድለ ኪንስእስ ነዲ ኒክድመሲ ተመምድ ነድግን። እንትን መሽው እንትራሲክ ሰጀ አርበ ህምበ ኩሉ ይደነኩ አኽግድና ኽርመ። እንትን እንተ ዕልልሲ ቋሕሰ እመ ብራ እሽርሲሮ ጫዕደሪተት መኸልታ። እንፈደንተዲ እንእሽረንተዲ ላት ፈርሕድኖ ርመታን እንእሽራኹ ኒስድቕ ከለብረኩ። ዲመን መናብረትድ አካኹ ፍራኽር እክበኩ። ውረድ እንላኹ ፈደኩ እንላኹ እሽረኩ እያኹ መሰል እምንግን። አን እንተት ተዓብግድናኹል እሽሪትኖ እንሻቐኩንኩም። እሪው ተዓብንኹሉ እንትንኻ እናው ተዓብናኹሊ ቱድኑኽ ይኹሎም። በገ እንእኹይና አንእሴውሲክ ድዊኹለ ይሮ ሰምዕድራኹ ቆልድ እንድገ እንድህትልድ ገሪው ሰማርየሩ ኒድ እምኑኽ። እንሰማርየሩ ኽር ኒል እንትኖ ናደ አኽሮ ወንቀርንኹሉ ኒል ይኸ ሌንገ ኳራ እሲኹ። ትክሰ በጃኸው ይኸ ኒቆል ሰበትድ እምኑኽ። እንእኹይነት ይኸ ገድም ይነላውድ ኒ እምንድክ ክርስቶስ ብረጃር ደአንዱራ ኒአክነስ ዋስኖኽር አርእኖኽር ግንግራ ኩጋብድ አኽላ ይን እምናኹ ይንኹላ። ኒን ቆል ጃሮኹ ግን። እንከልስ ድናኽር ዲበ ጃሩ ሬድዮ ጨበሪር ሸኑረንቲ። ጃር ገድድ እነሓን ክኽር ሰጀር ሰንበር ጽገያት ርኹሊ አረርስነኩን እንኩንኹን። ኒቆልስ ላታኽናትዋ የንድኖ ላኹክ ንህምበአ ካንሊ ኒገዲ ኒበረኸዲ ኒሰላምዲት እውን ይነት። እምንድኪነ አደራ ኒገሲ በጃኽዶ እውን ይነት። እነ ወክት ኒስ ቤተ ክርስቲያን ይነገና ወክት ጸገያት ርኹ ይረሽንገት ኢሉ። ዘመነ ጽጌ ይረሽንገት ኢሉ። ዘመነ ጽጌ ብረመሽው አኾ ኒኾርክ ጊዲ ሐደድርዲ ዕምቦብ እሰ ቋልነኩን እሉ። ጫዕደሪቶ ቋልነኩን እሉ። አዳሚን ድኹራኻ ኒአደረስ ሐመደ ኩሉ። ኤወይነ አደራ ዲመ ሐመሳኹ አኸኒ። እነ ወክት ኒስ ቤተ ክርስቲያን ይነገና ኮዶ ማርያምር ወክት ግንየቲና። ማርያምዲ ጃርዲ እርጋ ኹላ መንጎሪትነስ አትዋየን ድነኩን። ማርያም ጃርሴውላ ገሲ ሐመድሩ አትዋየን ድነኩን። ማርያም ይነገና ንርዓለታ መድኃኔ ዓለም ክርስቶስ እድሮ ገዓድሩ ጊም ሄሮድስር ወክሲ እልብዲሰኩና። እምንድክ እነ ወክት ኒል ይነ አማነሲ ኩንጉድነኩን። ማርያም ሻትካንልት ሻትኪ አዳሚን ድቑርድ ናገና ይነድር ይነገና ንርአኽረውት እምንድክ አዳሚን ድቑርና ኾርክ ማርያምቲ ሐመድነኩንላ። እመ እምንድክ እነ ወክት ኒል ይነ አማነሲ ኩንጉድናኽ ወክት ኒአኽነውት እምንድክ ማርያምትል ይነ ጸሎትዲ ይነ ሺዋንዲት ስኩስነኩንላ። ይነ ጸሎትዲ ይነ ሺዋንዲት ዋስሮኻ ንርገሲ በጃኽድሮ እውርን ይነት። ነይን ዋስኒ ግጅና ኹሰና ንኪር ሰንበሩኽ ቆል ጃሩኽሲ ላታኽኖ አትዋየን ድነን። ይናደረ ኢየሱስ ክርስቶስ ኒታለይቱዲ ይሁዳ ብረስ ባሮ ገሊለሲ ፈሩ እመ ሰማርያ ይስታኹ ድጌስ ደኩ ይነ እክል አበው ያዕቆብ ኒኹራ ዮሴፍሲ እወረ አበር ገቢል ከፍዩኽ የኩና። ሲካር ይስትረሪ ታንታርዋ ገቢል እን አበር ገቢል ቂልሶ ከፍዩኽ የኩና። ኒታለይቱትኻ ነብረ አድኖ ፈርኑኽ። እነ አበር ገቢል ከፍየዋኑን ሲክ ይናደረ ኢየሱስ ክርስቶስ ላእኹይና ሳምራውያን ልድኒልንትቲ አቆቶ የኩና። ይናደረ ኢየሱስ ክርስቶስኻ እስከ አቑጂ ሲሌ የኩላ። እነ አኹይነኒኒ ይነ አደረስ እንተ አይሁዳዊ ረአክሩን ሲክ አዋ ሀብሬ አቁሺው ራኹንሌ የቲሉ። ይናደረ ኢየሱስ ክርስቶስኻ እነ አቁናኹሌ ያኹሲ እምንድክ አሌለይረን እምንድክ አቁሪህ አከው እውርድኪ ዩን ሲክ መለሰኩላ። ይናደረ ኢየሱስ ክርስቶስ እነ አኹይነት እንጃር እሴውሲ አራኽ ረአክረን እንጂእሲለ ያኹሲ አሌለይረን ንኻ ዲመሲ ስቋን ደገው አቁርድኪ ዩን ሲክ መለሰኩላ። ይናደረ ኢየሱስ ክርስቶስ እነ አኹይነት ርሕእወው አቁርድኪ ድንጉስ ተገው አቁርድኪ ዩን ሲክ መለሰኩላ። ገርጂንገ ደንቢ እነ አኹይና ይናደረ ኢየሱስ ክርስቶስር ቆልት ገድ ከለብርቲ፣ መሓርስቲ፣ ምሕረት ከለብርቲ፣ ንር ኃጢአት እንቃርኹላ፣ ዲመሲ ስቋን ደገው ገድ ጃሩኽ ከለብርቲ፣ ፈርሕቲ፣ ንር አማነት ኩንጉቲ፣ ይናደረ ኢየሱስ ክርስቶስር ቆልት። እመ ይንኽርንኪ እነ ጂንገ ይናደረ ኢየሱስ ክርስቶስዲ እነ አኹይነ ዲር ጂንጊልድ ፈሀምስናህ ዋንተን ወር መሀርስናህ ዋንተን ይናደረ ኢየሱስ ክርስቶስ ይነትር መሓርዶን ነቀደረኩ፣ ይነ ኃጢአት ስኽር እንቃስሮን ነቀደረኩ። እምንድክ ይነ አማነስ ኩንጉድኖ ይነ አደሪል ሺውኑን ሲክ አረርስነን እምንድክ ይነ አደረ ኢየሱስ ክርስቶስ ይነ ኃጢአት ስኽር ይነ አበር ስኽር እንቃሶና ኒገሲ እውሮና ከም ቀደረት ግን ይን አትዋየን ድናኹሉ። እማ ይንኽር ይነ አደረስ ይነ አማነስ ኩንጉድኖሉ እምንድክ ሺዊኖሉ ሻኽንኹን ይነ አደራ ላር ማሕገት ሸኽላ ይንግን አዳሚን ድቑር ኒሕጉዳን አኽናኽር እሞ እምንድክ ይነ አደረስ ሺዊኖሉ ሻኽንኹን። እነ ጂንገ ንደንብኻ ኒታለይቱት ተለው ይንኹሉ እመ ህንቕ ይንኹሉ ናው ናዕስናኹ ነብሪልት ይነ አደራኻ እንትን አርግድናኹ ነብራ ቁይስታኹም በኩሌ ይኹሎም። ናውኻ አዳም መናዕሶሉ አው ናዕሶሉ ነብራ ዩኑን ሲክ ካሐስንጊን ይኹ። ይናደረ ኢየሱስ ክርስቶስ ደገሶ ነዋ ይኹሎም። ይነብራ አንንሸቓ ኹድለ ምራስ እሰንግን ኒክድመሲ ተመም ድነግን ይኹሎም። እንትን እነ ሳንሰዓ ንድሖ ግን እንትን ሐሳብ ደናኹ ዩን ሲክ መለሰኩሎም። ኒቆልድ ውረ አትዋየን ድናኹን ይነን ይን አዳሚን ድቑር ይናደረ ኢየሱስ ክርስቶስ ሰሚልድ በሪል እንተሩ ውረ እሲረ እንተት ገሪ ክድመት እርገትሉ ግን ንፈሀሚሳኹና። ይናደረ ኢየሱስ ክርስቶስ ሰሚልድ ብሪልነት እንተሩ ይነድ አዳሚን ቁርሲ ይነ ኃጢአት ሲንቃስሮን ነግን እንተኽ። ይነ ኃጢአት ልድበሪ ፍድሮን ነግን እንተኽ። ጭልም ልድበሪ ልፍድሮን ነግን እንተኽ። እሞ ይናደረ ኢየሱስ ክርስቶስ አዳሚን ቁርሲ በሪ ፍድሮ ዮግን ነ ሰሚልድ ብሪል ንእንተኽ ኒስ ግንይን ንአትዋየን ዲሰኹና። ደገሶ ይናደረ ኢየሱስ ክርስቶስ ኒታለይቱሲ እንትን መሽው ገየነግን ይደነኩ እንኩድኑኽ። ሰጀ እርበ ከብቴል ልህምበኩ ይደነኩ። እንተ ዕልልስ ብደ እመ ቋላ ብረ ሽርስኒል ጫዕድሪትሮ ዋንትረት ቋላ ይኹሎም። እንፈደንተዲ እንእሽረንተዲ ላት ፈርሕድኖር መታን እንእሽራኹኒ በን ህምበኩሉ ዲ መርሕ አካኹሉ ፍረ ህምበኩሉ ውረድ እንላኹ ፈደኩ እንላኾ እሽረኩ ያኹ ምስላ እምን ግን ይኹሎም። ኒኒልድ ውረፍ መሀር ስናኹን የን ይኒነን አዳሚን ድቁር ቆል ጃረኹድ ቀየስኖ ይን አዳሚን ድቁር ቆል ጃረኹድ መርሕስቲኖ ይናደረ ኢየሱስ ክርስቶስ ኒቆልድ መሀር ደኩና። ኒቆልስ ፈሀሚሰኩና። ውረድ አን እንተዲ መንደርቲ አከን ይቆልስ ሻግደነን አን እንተነ በክል ህምበኩን የኩነ ይናደረ ኢየሱስ ክርስቶስ። ኒቆልድ መርሕስ ሰግና ኽርአክነን ኒቆልድ ቀየስ ሰግና ኽርአክነን ይናደረ ኢየሱስ ክርስቶስ ዲ ይንግር ኒድልኒ ነኽር ይነ አደራ ይነዲ እላኒ። መአዳሚን ድቁር ቆል ጃርኽሲ አስተማቐርድኖሉ እምንድክ ይናደረ ኢየሱስ ክርስቶስቲ እርነ አክነን ኒቆልሲ እርነ ሻኽንኹን። ሻትክ ዳዊት ቆል ጃርኽሲ አስተማቐርዱንሲክሉ ወሪ ቆል ጃርኹድ አትዋየንዱንሲክ ቆል ጃርኽ ይድ ሬሕ ግን የኩሉ፣ ቆል ጃርኽ ይድ ደርብ ግን የኩሉ፣ ቆል ጃርኽ ይድ በሪህ ግን የኩሉ። አውን ግን ሬሕ አካኹ፣ አውን ግን ደርብ አካኹ፣ አውን ግን በሪህ አካኹ ይነን ኒላውድ ይናደረ ኢየሱስ ክርስቶስ ግን። ኒኾርክ ኒልድ ግን ደርብ አውን ግን፣ በሪህ አውን ግን፣ ሬሕ አውን ግን ይነን ኒኾርክ ይናደረ ኢየሱስ ክርስቶስ ግን። ኒኾርክ ይናደረ ኢየሱስ ክርስቶስ ትልድ ግን። ይናደረ ኢየሱስ ክርስቶስ ርቆልስ አትዋየን ድነን ይን ቆል ጃርኽ ይናደረ ኢየሱስ ክርስቶስ ርቆልስ ሻክነን ዲመ ይነ አደራ ይነነ በክል ግን መንደርታኹ። የወ ይነ አደራ አን እንተነ በክል መንደርተኩን ኒቆልድ የኩና። ኒቆልድ አን እንተነ በክሊ መንደርተኩን የኩና። ይናደረ ኢየሱስ ክርስቶስ ርቆልድ ሺርነ አረርስነን ኒልድ እግርነ አረርስነን ሰይጣን ለወኩና ሰይጣን ቁራኽኖ ግን ይንከብትናኹ። እኒ ቆልሲ አትዋየን ድረድ እኹይና ክርስቶስቲ መስከርዱ አርስቲ። ኒቆልስ እምንቲ፣ ኒቆልድ መሓርስቲ፣ ኒቆልድ ገርገት ከረበርቲ። እነ እኹይነኒኒ ይናደረ ኢየሱስ ክርስቶስ ተአሌለይዶ ኒቆልድ ኮደ ደው ይላ ፈርዶ ሳምራውያንሊ ክርስቶስ ርሰበትት ጂንግስቲ ቲሎም። ክርስቶስቲ ኮደ እምንድክ ሰምዕት ቲሉ። ሳምራውያን ናኾርክ ይናደረ ኢየሱስ ክርስቶስ ርቆልድ እምኑኽ የኩና። ሳምራውያን ኮዶ ናዳ አኽሮ ሺዊን ይኹሉ ይናደረ ኢየሱስ ክርስቶስቲ። ይናደረኻ ናዲ ሌንገ ኳረ እሲኽ የኩና። እማ ይንኽርንክ ይነ አደረስ ይነ አማነስ ኩንጉድኖ ሺዊኖ ልሻኽንኹን። ይናደረ ኢየሱስ ክርስቶስ ዲመ ጨበረኩና። ኒቆልስ አስተማቐርድኖ ኒቆልስ እምኖ ዲማ ኒቆልድ ጃብረይነን ክርስቶስቲ እምንድክ ይንዕል አማነትድ አርኖሉ ቀደርነኩን። ኒቆልድ ሺርነ አረርስነን ይናደረ ኢየሱስ ክርስቶስር ይነል እንተረላ ኒቆልድ ሺርነ አረርስነን ይንኽር ኒድልኒ ነኽር ይነዲ አረርሰላን እሞ ኒቆልሲ ዳኢመን አትዋየንድኖሉ ዳኢመን ኒቆልድ መርሕስቲነ ሻኽንኹን። ንኪ ይነ አደረስ ይነ አማነስ ኩንጉድኖ ሺዊኖሉ ሻኽንኹን። ይነ አደራ ዲመ ጨበረኩና። ኒቆልስ አስተማቐርድነን ኒቆልሲ አትዋየንድነን ይነ አደረስ አርኖሉ ቀደርነኩን። ናትክ ሻትካንሲ ኒቆልድ አስተማቐርድነን እሎም እምንድክ ይነ አደረስ አርኖ ቀደርነኩን። ይንግር ናዲ ናውር ይነዲ መንደርተነኩ። ኒቆልስ አስተማቐርድኖ ይነዕል አማነትኹድ ክርስቶስቲ አርኖሉ ቀደርነኩን። እማ ይንዋስናኹሲ ይነ ለበኪል ሐደርድን ይነት። ኒቆልሲ ፈሀምናኽርዲ ኒቆልሲ አስተማቐርድናኽርዲ ሀብን ይነት። ኪደ ሰንበር። አሜን አባቴ ጃርካብን ይነት። እንከልስድናኽር ሬድዮ ጨበሪር ሸኑረንቲ ነዋስ ንግጅነው እኽር መታይ ናይር ሮማ ቫቲካንሊ ሚሮትል አረርሰው ከዳ ኤጳርቅነ ከረኑኽ ዱግን። እንሻለ ንደንብኽር እርጂንገት ሐበርሲድናና ንኪስኻ እንተስንግድር ይነስንግድር ሐመድነኩን። አውጂ ሰለየንክም አቁርሑት አደራ። በህሊኒና ወረብዩ ለኾላ ገሽ መተራ። ደኺር ኺር ዳውጂሳ እንተጊንክም መከራ። አማነቱኽ አሜሲ ላኹክ ኒሹት በርበራ። በረይድና ኳንተንክም እንተቀስድ ወንቀራ። አውጂ ስጋ ቆደረስኒ ፍርሲ ጨበራ። ምክኤል ተሻኽድኖ ኪሰሪ ተገበራ። መረይናኹ ብስኒ ኪሰሪትኻ ሐበራ። ላሊላ እመና ስቋንተኹክ ተርሮ አደሪሊት ገድኒኹሲኒ ሻከት ልትቃትሕሮ። ነባቴ ጃማ አብድኖማ። መርሐባ ወርክ መን ነባቴ ውርዓ አብድኖን። ማሻአላ ኪሰር ኮድን። እንሻላ ኪሰር ውኒ። እጀና በኽር በኪት ይኖኽ በዓል በኪት። የና ድግዲሲ ሬድዮ ጨበሪ ሸኑረ ውስኮቶ ናትክሲ በዓል ገዱኽ ይነትክዝረ ማርያም ብተነኽሪ ተውረን ተዲ ኪሰሪ ተምኔት ውስጥ ተቁሰቁንሎም። ነቂ ድጌ አነ ተንቶክም ባኽ አው ታምጋው ድጌ ንሚን ገሪቕ ዲክ ገሉ ቁምስና ኪዳነ ምሕረት ይስተም። እንሻአላ ኪሰሪ። ገሉ ቁምስና ከንትልድ ሚኒ ሰኮተረ መረግን ሌነ ሰትሽካን ቁምስናታት ተሽንክተው ደገጊ ትልድ ላሁ ግን ገሉ ለመትረንን ጪዋ ከው ከውሻክ ሚን ቁምስና ጊር ጃብኽር ከድ ላዛሪስ ቲሩ ሻርኪት ለተሄምቦው እናት ግን መቃቅር ሳኾ ኒጃብ ኮዶ ሐሊመንተል ትልድ መቃቅር ሱሰማት ናንኻ ሻርኪ ቁምስነቲ አኾ ላዛሪስት ከድ ኒልምቦው ኒል ተኸትድ መቃቅርነ ኩሉ ሻርኪ ድኮዶ ተኸተኽነዲ ገሉሩ ከብና ኾረክ ኒልምቦው ትድኳ አከነን ከውክኪን ምንድክ ናማነት ከይሳብታንዲ ምንድክ መንፈስ ከውዲ አኪኔቲ ነሰበኺ ለርሰነኩ ነከውኔን ኮዶ ናኾርክ ህረስ ግን ኒሰና ኮዶ ጀራዲን ልከትሞ አቴው ከው ግን ከብቴውዲክ ነነግኒስ ወቅት ድኳ አኩን እንግሲክ ምንድክን ቁምስና ሊንሰና አኽኖ ኪዳነ ምሕረት በዓልቲ መዳይም አምት ልደሜ ሽኽር ዱኑ ዶክሰና ኩሉ እንከውን ይልምበው ከደኒ ትክቲሲ ክፋርሓና ኪነት ና ወንብሮት ልኽር ና አዋይን ልኽር ና ጂኒ ልኽር ዋስረ ኩሉ ከብቴውዲክ በዓል ይነኽረቡና ምንልት ዋዜሚ ልተርፊነ ነገድ መርግኑ ዋዜማ ሰዓት 6 ተሪዩ ሰዓት 2 አኽራሲ ኮዶ ይዊኹ ኒሰና ኮዶ ክሰራ ሴኾር ዶና ክስ ደወለ ደወል ሱቅ ሴኾ ከመህሌ ተሪዩ ኒሰና ኮዶ ቅዳሴ ሰዓት 2 ውደት ኮዶ ሰዓት 7 ድገፍ ዲ እርጉኽ ተለይቶ ይነኽር ናኮል ጃሩኽና ዋሲኽናኽሊ ጃር ገድድ ማርያም ቱራኹ መውቆት ምሕረቱኽሲ ዝግኖ ንሓን መሽወ እብር ነት ሺራኽ ድተኸዲ ትልድ ክብስን ህምነኩን ጃርኔ ምሕረትድ ዲመ ዳይም ተለይ ነቲ ነተደረ ማርያም ኻ ንርሺዋን ዲመ ዳይም ነት ኣኽርን ይንንጉሲ ኪሰሪር ደምኔትድ ቆል ጃሩኽና ውስተርሲን እዩ ነመኮት ምሕረቱኽ ይንን ይነጂንስናኹ ካታምዲ ጃርዲር ነበክል ባኹ ምሕረቱኽ መኮት ግን ይኖ ጃር አዳምዲ መኮት ምትዋኽ እንንከሎም ሀዳሁ አዳም ከራምሊ ለብነዲን ካይ አፍቲ አዳም ኒሹር ለበዲ ከቲመ ዲሲ ጃር ልክ ሺረነዲን ጃር ኒል ታክቲስሮል ጀረበ ምሕረትድ ስክሩ ኩሉ ኢን ከማኮት ይነኺኖ አዳም እንኒግ ሰርገይ ሰርገው ገድ ሸከሮ ጃራኻኽ ተቲነ ዲንሉ ግንዲ ስቴትሉ ራዋኑን ጉሲት ነግንድኒስ ደኮ ጃርኪን ልትፊኹ ኒትኻ ለቡኽ ጃራኽ ቆዶ እንግንድን ወል ርዳኽ ኒት ክኽር መለክ ዶን ዋንቱን ጉሲት እነ ፍረካነ ኒት ክልት ኩይት ቁራታ ክረ ክርቶብን የወል ርጎኽን እንክረይ ስተንበኻ መሳኹ ክነስ እርኢ ግንያ ኩሉ ፓኮም እንደረት ታንኪት እይነግን ነው ጃርት ተኸትት ይሕልፍ ቋሉሉ ርጉኽ ጃርቲ ኮዶ ተኸትት ጂምስ ርጉኽ ኒት ዲዚ ኮዶ መንብረን ይፊኹ ትኹርጉኽ ኣኻኹዲ ካኾዳም ኣዳም ነኒስ ተካኽ ኪሰሪ ድሂሶ ገህነምን ደየን ሰርጉኽ ሰይጣን ኣዳምር ለበኪል ውኹማ ኣዳምቲ ውረና ኸሶካ ታካሳኹ ከዋነን እነ ጌርትር ህንብረሪት ደኩነካየ ግን ምርት ደኩራካ ጃርሩ ኣኽቶ ግን ዮ ይሕላንሊ ብሸክ ሰሰነቅ ሐዲክሉ። ከዳምነ ጋበንሂ እንቆሰብረሪ አኽሮ ቋልስትርነዲንሉ። እንካነር ደወልወሊ ኒጨረት ኢሉን አስተኸፊ። እንካነት መቐልትኖ ሰነክለኻ ገሪኹ ረቐብትቲሎም ሔዋኒኸ ተኸትል እምበኹ አዳምቲ ወስወስቲሉ አዳሚኸ ጃራካኹ ተኬሉ ተደቂኹ። ኒድ ኒዳ ካይቱኽ በሸቱኽ ላውሸን ገብልርገው ከሸልት ኸኮዶ ናስማር ነትብስድኖ ወጠኑኽ። ኒት ከልት ኸኮዶ እኒት ከልት ኒት ክስ ቋላኹ ጃር ወሪኸ ኒት ቋላኹ ጃር ልድ ትክትድኖ ናወጠና ኢንኮዶ ላኹስማሳኹ ጋር ርጉኽኑ። ጃርሲ እንሴ ከትልተር ሲረ ስኸዕልድ ቋልጥኖ ልገረስኒ ኒንኻ መንፈስት ዓረብ ነይስተኩ፣ መንፈስት ዓረብ ንኹ፣ እንትረ ክርቶ ግን ይስተኹ። ሓራመት ኩሽኩ ነግኙ። አዳም ይሹት ኩኽ፣ ኒልት ኳሰውክ ይኸ፣ ናውክ ኒሰና መንፈስት ክርህምቦ ዋኽኖ ሂኖ። ጃርዳም፣ ኒ ምሕረት ግንድን ግጋኹ ኣኽነዲን፣ እኒ ተኪን ልትመነዳኹ አዳም፣ እንሰይጣን ኮትነት፣ ከማራኹ፣ ኒ ተኪንሲ፣ እንዳኸ ባርዶሉ ጀረቢላ፣ ኒ ተጢና፣ ፍትሕሲ፣ ዋሲሶ ልደንቢ፣ ላኳረደ እንድሮሉ፣ ኣኸት፣ መንፈስት ኮደ ቢስሮ ላኸት፣ ታደው ኩሉ፣ ነሳደኒንኻ፣ ግርጋት ገሪው ደንቢ፣ ገሊ ጨበርን ደንቢ፣ ማርያም ትልድ ተኸሰሮ፣ ሓራምሳኽ ገትግ፣ ኒትግዲሲ ኪነተረ፣ መስቀል ከርከርሶ፣ ብአን ተንባሃኹልና፣ ይናደረ ኢየሱስ ክርስቶስ ሚኖ። ኒን ኣኽሮኻ ማርያምቲ፣ እን መንፈስት ክራ አዳም ርኹልድ፣ በረ ኣኽሮ ኳርስቶ ጀረቢ ነዲን፣ ሓራም አዳም ርኹልድ ነገይዶ፣ መህድኹላ። ምርት ሀቤኻ መእኮት ምሕረቱኽሲ ትውኽልና፣ ወሪኸ መእኮት ምሕረቱኽ ትውኽልና። ኒስክ ልብትነንኪ መእኮት ምሕረትሪ ይነሽነት ናውክ ጃርፈክሲ አለይለይነማ እነ ምሕረትኒን ይነል ላኹልክ ጥምቀትድ ቡቕተዋኒ ነዲን ወሪኸ ጥምቀትድ ከለብርሞ ልዋንትኒ ነዲን እነ ፈክኒስ ልብትኖ መንፈስድ ርሑ ኣኽኖ ዋንቲኖ ገረስ ዲሳኹና ጃርሲ ሐመድኖ ኽር ይነተደር ማርያምቲ ጀንጀኖ ኽር ይነት ክብስኖ ብናኺኖ። ኒሰናኸ ኮዶ ጃር እን አዳሚን ጥቁረሽ ኩደስ ቋል ነዲን ናምጨት ኽር ቋል ነዲን ግን ኒ ድአንድሮነ ንእንታኹ። ኒስናይረኻ እስመ ርእየ ሕማማ ለአመቱ ወገብረ ኃይለ በመዝራዕቱ ያኹሲ ኒ ገንጂነር ሽኹደስ ቋሎ ኒ ክስምት ሒልሲ ያኹሲ እምንድክ አዳሚን ጥቁረ ሽኹደስ ቋሎኹመ አዳሚን ጥቁረ ጅርበትሲ ቋሎ ኒት ሽኹሽቶ ንርት ሀበ ድአንሲ ይኹሎም። ኒንኻ ኒ ክርሽምት ሒል ቋሊ ስኹዩን ጉሲት ንርተኽል ንትልት ስኸሰሮ ይነተከ ደንድኹና። የው ኒሰናኸ ኮዶ ናን ወቅቲንም በናኹ ዘመነ ጽጌ ኣኽነዲን ይነተደረ ማርያም ዕምቦበ ግኝኖ። እነ ዕምቦበኒ ንኻ ዲመስል ለበግረር ዕምቦበ። ዲመስል ለበግረር ንረኣክናኸ ኮዶ ጃር ኾረስ ንርከርስሊ ክብረሪ፣ ጃር ቆልሲ ንርከርስሊ ሸኽረሪ ኣኽርነዲን ንዕምቦበኒኒ ዲመስል ላጭኻነ ላጭሐ ኣኽሮ ለበግረር ዕምቦበ ኣኽሮ መንደርተት። ምትግን ኸይንንኪ ምንድክ ነመእኮት ምሕረትሪ ኣኽረሪ ለበግረር ዕምቦባ ነተደረ ማርያምቲ ጀንጀኖላ ኩኽሪ ሽዊነ ይኖላ ይነት ክብስነም ብናኹማ ድክ ነንኪር ግዲ እንጃርዋ ኹነ ገሲ እምቢረምቦ ወንተርኖ መርኪስኖ ይንኸ ኮደ ምንድክ ምሕረት ኒስ ጥምቀት ሰርኖ ልዋንትኒ ነዲን ይነተደረ ማርያም ስሰ ጃር ዋኹነ መእኮሲ ልብድነማ ይነሹት ሜመይኖ ጃርሰ ሐመድኖ ከብተን ባኺነ መንብሮትል ጃር ዓንቀይሊ ወንተተርኖ ኒስ ልብትኖ ግይን እና መእኮት ኒል ጅንን እንትነምራው። ይንኹማ ና ሰሪር ተምኔትድ ወር ጃርኽሲ ድምኖክ ደንቢየድ ናብ ሓሰቢስናኹ ኻ መእኮት ሓዲስ ብይንድ ገሪ ኣሜታ ደንቢ ዘለሞ ሓን ጃርዋ ኹነ ክብራ ወል ጃርኽ ነመክል እንተንበኩማ ናወርክ እድኖ ጨመድኖሉ ይኖ ኒትኽር ሓሰቢስኒ ኩሎም ወል ጃርኹ ደንቢ ቶምስ ኣቤሴፍ ኢልንተር ገውሲ ናትክሰ ሐመድኖ ሻርኪ ትልድ፣ ዓብይ መንተል ትልድ፣ ኤደን ትልድ፣ ዱበ ትልድ፣ ተውገሪው ነገድ ነርግኖኽ ኒ ደንቢ ኸኮዶ ገሉሩ ናኩር ኣኸትት ኒልምሃር ሰና ኩሉ ኣካን ምሮር ልምን ገበርድኖ ኮዶ ድጌር ካርንሊ ኣካን ቋሊስኖ ናረቡነስ ደውሪ ነይነወሉ ኮዶ ይነኽረቡና ናካን ምህሮር ናኽሮ ፈራኽሲ ገበርኑ ደሰነ ተከርጎ ድን ያኮት በዓል ሉትል ነተዘረ ማርያም ማኮት ገጡ ድሪ። ዲመንር ጸሎትድ ክብሪ ይነት የኩንክ እምናትክ ሬድዮ ጨበሪ ሸኑር ደናኸርሲ ደረው ግርጋትሊ ፈሪኹ ድጌዲ እንትሪሲ ህክም ኪደ ሐቃፍ ኪደ በዓል አባቴ። ኪደ በዓል አባቴ ጃርትክሲ እንተድ እንሻላ መሽወአዳግ መሽወአዳግ እርድኖ ብደነቅ ተኸኩለ ነዊ። የወ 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 ማለትኒ። እንሻላ መገድም ኪሰሪድ ዳሐነዲ ሐምደ ጃር ዳኸን ኪሰሪስ አባ ጃርትክሲ እንተድ። ጃርትክሲ አባቴ ኪደ ሐቃፍ። ኪደ ሐቃፍ። ሰውለደ ገወር ስረሪ አዳምበር ፍሮደን ስሽውረሪ። ሰውለደ ገወር ስረሪ አዳምበር ፍሮደን ስሽውረሪ። እኽርድ እኹረዴት ጋብረ ዋሲ ስረሪ። ማርያም ህንበቲና ማርያም ህንበቲና አዳምር መታን ሽውረ ቂል ሰግረሪ። ማርያም ህንበቲና ማርያም ህንበቲና አዳምር መታን ሽውረ ቂል ሰግረሪ። ማርያም ህንበቲና ኢየሱስ እርገና ማርያም ህንበቲና ደንዱረ ገና ማርያም ህንበቲና እናትከ ገና ማርያም ህንበቲና ምቕሊል ሰረና አማነት ወረና። ማርያም ህንበቲና ኢየሱስ እርገና ማርያም ህንበቲና ደንዱረ ገና ማርያም ህንበቲና እናትከ ገና ማርያም ህንበቲና ምቕሊል ሰረና አማነት ወረና። ሰውለደ ገወር ስረሪ። ማርያም ህንበቲና። አዳምበር ፍሮደን ስሽውረሪ። ማርያም ህንበቲና። ሰውለደ ገወር ስረሪ። ማርያም ህንበቲና። አዳምበር ፍሮደን ስሽውረሪ። ማርያም ህንበቲና። እኽርድ እኹረዴት ጋብረ ዋሲ ስረሪ። ማርያም ህንበቲና። ማርያም ህንበቲና ማርያም ህንበቲና አዳምር መታን ሽውረ ቂል ሰግረሪ። እንከልስድናኽር ሬድዮ ጨበሪ ሸኑረንቲ ንኣነት ተለይድኖ ድግምሻትክ ያኹ ይናኹራ ቤንሁር ደገማኹሲ ሸኑር ኖግን። ኪድና ሸኑረንቲ ራድዮ ጨበሪ ውራፍ ድንኾን ንኪ ጃብረት ዶይና እርድና ኹርንት ተለይድኖ ግን ጃብረያ። 2060 ዮሴፍ ንስል ብሪር። እንግምቢላርደት ዮሴፍ ትጅቤው ምስል ብሪር አቴኑኽ እማ ሱቲፋር ይስተኽርስ አስከር ፈርዖን ድኹር ክድኑኽሉ። ሱቲፋር ዮሴፍር ክሂናሲ ኳሎሰና ኒንል ሀባህ ባራኽ ሲኹሉ። ጃር ዮሴፍ ቲግነዲን ንሸኻ ወራትክ ሰለቱሉ ጎኽ። አከንዳም ኒዩክ ሰለቱኽር ኒድግት ፋሬኽዋኑ እን የእድርቁ ሐራምን ለብድቶሉ ለመለሚሩ ግቲ። ንዳም ጃሪኩመኩሚ ጃብል እዋሀበ እነ ሐራምኒስ እስያ የክ ግሹ ለሰኖክ ግርጋት ለት ላኳራ ልንል አንቄል ከደሙ ኒታዊናት ሸኽቲሉ። ንኻ ኒታዊናስ ናርተል ባሮ እግሩኽ። እንሲን ንራንት ዮሴፍ አመችሮላ እንተት እማ ዋኢረት ኒታዊናስሃ ባሮ ጌስና ሀብሬ እምኒስቲሉ። እማ ሱቲፋር ኒዊናር ጋብስዋሶ ዮሴፍቲ ሀብስል ቱሱሉ። ጃርዳም ዮሴፍቲ ሊለተአስ ቋላ ወለይደ እልልሁሉ። ዮሴፍ ሀብስ አካሊ ሀበስተውድ ተከወንታ አሃዋኑ ኒዲ ፈርዖሲ ሚት ዶግዶወርዲ ላኽ አሪኳ ሳንሳ ደለንደንቲ እንሾስነ ግኑኽ ላኳራ ጉራብት ሌንገርክ ነባሂ ጉይሳ ነባህሪነ ጉሄይኖ ድዊኒ ውሎ። እማ ውረኽ ዲነ እስኮት ጉሄይድኖ ህምብደናኹን ይውሎም። ናውኸትስ ናው ነባኽሪነ ነባኺት ላኹግ ኒውሲ ድዊኒ ውሉ። ዮሴፍሃ እንፈርዖንሲ ሚት ደለንደንታ ሴቁ ኳር ደንቢ ኒከመትል ወንተርዶ አኸት እንሳንሰ እሰንታኻ ለላቅሶ ክርዶ አኬት ድዊኹሎም። እንሲን ዮሴፍ እንፈርዖንሲ ሚት ደለንደንደስ ፈርዖንቲ ልገን ወንተር ዳካ ምሂረግል ይኹሉ። ሴኹኽ ዋርደንበኻ ዮሴፍ ዮሰናእኹኽ። እንፈርዖንትል ወንተረኽ ደኣመ ዮሴፍቲ ኣድትል እልብድለሉ። ሺብ ሰኹረንገን ዮሴፍ ፈርዖንዲ ነበኺት እንከት። ሌንገ ኣምረ ደንቢ ፈርዖን ለነበኺ ሂለቱኽ ነበኽሪዩኽ። ምስል ብሪር እጎው ጣኦንዲ ኣመራንዲት እክቦሃ ኒነበኺት ድዊኹሎም ኣክንዳም ወረላኽ። ናለት እን ነበኺት እንክሮ ገረሳኽ ኣርስላ። ዮሴፍቲ እሾሱ ሰናኽ ሚት ለም ደንታ ኣንሓብስ ልዋኑ ላኽ እብራዌራ ይነበኺት እንኮለ እርጉኽ ኒውክር ኒየሰናኣኹኽ ዮሃበርኹሉ። እንሲ ፈርዖን እነ እብራዌራ ኒስ ወለይ ዳኽር ንኣስድኖሉ ኣደዱኽ። ናዊኼትስ ኒኣኾርስሊሽኖ ሸረን ሽኻሩ ሰስኖ ፈርዖንትን ገእሲኒኹሉ። እሲ ፈርዖን ዮሴፍቲ ነበኺ እንክረት ዋስወን እማ ይነበኺት እንክቶለ ግን ኣንሽሞካ ህምባኽ ይኹሉ። ዮሴፍ ኩነበኺት ጃርግን እንከኹሉ ግራ ኣናኽሊ የወንተስኹሉ። እሲ ፈርዖን ዮሴፍቲ ነበኺሲ ኩራ ኒድኹት ሸሊ ኮፍዮ እርጋኽር ትካኹለ። እንኩሪልት ሰለፍ ነንገታ ሩሽታንዲ ሸኻሩርዲ ወስፍሮ ወረቢ ሸራይሊ ኩዕቋልኹን። ናደም ኩዶ ኣርዩ ነንገታ ኣፈዲ በዳናንዲ ፋቲ እማ እነታ ርሹታንዲ ሸኻሩዲት ወሃትሩለን ኳልኹን። ነደንበኻ ብር ይኹን። ሃዲስት ገንጆሰናኻ ላካንሻ ጀርቢኹልት ነንገታ ጀሩ በዳናን እሻሃሩዲ ፍሮዲት ዋትሩነን ኳልኹን የድዊኹሉ። ዮሴፍኻ ወጊም ኩነበኺ ሊኘነት ላኽገን እንንገታ ርሹታንዲ ሸኻሩዲ ወስዲ እንንገታ ፍሮው ሱር ጀርጉዲ ኩሲመርሊ ነንገታ መራ ብትናኽሮ ኣኸት ሀበሮክ። እንንገታ ወስ ኣፈዲ ሱር በዳናንድኻ ኒደንቢ እርነንገታ መራ ኣባራኽሮ ኣኬት ኳሊሶክ ዮ ኒነበኺት እንኩኹሉ። ተለይዶኽር ወካበር ጊም እነጃር ኳሊሰኹካ ጋርኒን ወለይደኹት ኣኽሮገን እማ ናነበታኽ እንንገታ መራ ኣባርውት ኣከው እር ኩገባርርት ኣንኮር እብሲ እክባኽ ኣዳም ፋምዲ ለበኪኹዲ ፍሪሪ ይኹሉ። ነጋብነን ፈርዖንቲ ገሪኽ ፈረድኹሉ። ንትበታን ዮሴፍቲ ጃር ነጋርኒስ ኩት በርህዶካ ደንቢ ኣንኩሰነያኽ ኣዳም ለበኪኽ ኣዊል ኣርድያ ገረሳኹን ዮ ንኣንከይል ሰየመኹሉ። መርወት ኒናኑኽሲኽር ፍዶኹሉ። ኒ ሰረግሊል ቻኖኽር ምስር ብሪል ኒልክ ሰየመሉ ህምባኹን። ናኹሪክ ኣደትሰሉ ዩንጉሲክ እንድጌትን ኣድኖ ጅሉድነሉ ኣደዱኽ። ዮሴፍ እሲን ሰኹረንገን ኣመሪኹጉኽ። ኪድናኽን ሽኑረንቲ ንኪሲ ነትመምድኖክን ኪደ ሰንበር። ባይ ባይ። ንክኽር ቤን ሁርቲ እንተ ስንግድር ይነ ስንግድር ሐመድኑ ጃር ዕለት ክብያኽ ኡኒት። ይነኩን። እንከልስ ድናኽር ሬድዮ ጨበሪር ሸኑረንቲ ናነት ተለይድኖ ዳን ዮናስ ኢዮብ ፍሬሲ ደለሞ ኢትየራ ኤደን የሴፍሲ ሱክራኹልና እንድባ አማነትኹ ሱክስኖልኩም ግን። እንከልስ ድናኽር ሬድዮ ጨበሪር ሸኑረንቲ ንክኽር ነሓን እንድባ አማነትኹ ልድ በህለት Catechism of Catholic Church ስኾረን ድላኹ በነድ አረርስና ምነኩን። ደኮ ስኾረን በንሊ 1266 ቋል ንኾን። ንክኻ 666 ቋል ኖግን ኪደ ተለለይና። ወልተር በና አዳም 1601 ኮማኩም አኒታኪንድ አዳም ትምሀዱኽ አምሳል ኮማኩም ይኹድ መሀድሶኽ ንሳኽ ድኡ ሰሪዲ እሴኸ መሀድኹሎም። አዳም ይማም መሀድኒኹል ሲሬኹ አኻኹ አካንሻክ ውረድ ኒ ወረ አዳም አምሳል ኮማኩም ይኹ ግን ባህሪትል እን መንፈስኹዲ አካልኹዲ ርገፍሲ ላት እሴ አረርሰኩ መሀድሶ ነሳኹ ረዲ ኡሰሪዲ አኾኸ መሀድሶኽ ጃርኻ ኒ እንከሊትል ሽሙ ኩሉ። ሰልፋ ኮማኩም ተኪንድ 1602 እን ዕልቋልስታኹ እንሱስኒ ድከልድ አዳም ካየግን ኒ አደረስ እርሮኽር እንከልዶኽር ግርስሻኹ ኒ ሹር ሰበትድዮ እን እድኒል መሀዳኹ እንላኹ መሀድሳኹ አዳም ግን ኒ ኒቱኻ አምርዲ ኢማም እንከሊሮኽዲሲ እን መንብሮ ጃሩኹል ሓበር ሲሮ ሽንስታኹ ግን እነመኸለ ኒልዮ መሀድስነ ዲንኻ እኒ ሕሽም ሽኻርሲ እንትከርዕል አኾ ረርሰኩ። ሻትክ ካተሪና ሴኔትሪ አዳምቲ ንስኮት በህር ክብርት ሰርገይቶሉ ደረካኹካ ውረንቶክ አኽራ እምንድክ እንወገም ስሮ ገረስተጋኹ እንቲም ሀድረውሲ ኩሹትል ምኸልትራ እንከሊሲ ደረክ ስሮ ግን እነ መሀድሳኹሲ ይሩ እኒል ህምባኹካ እንከሊሲ ውልቅሩኽ እምንድክር እንከሊስ መሀድሩኹላ እንከሊስ ደረክ ስሮኻ እንዲ መሩኽ ኩትክሲ ታሚቶ ገረስዳኹላ ዋንትና ኡሩኹላየቲ። 1605 ብሕቶሩኽ አዳም ኩማኩመ ተኪን አኸውድ አዳምር ክብርድ ሕሽምዲት ሻኹ ህምባኹ አካል ግን ንትሰበትድ አይጋር አኽጊ አካል ሻኹ አዳም ካየ ግን ኒሹት አርአኹዲ ተከዋኹዲ ሕር አኻኹ መንፈስዲ ስኻ ኒሹት አሪውድ ዋኹ ከው አሪውዲ ላናርሊ ሓብረሰ ቱሮ ግን ኒት መሀዳኹዲ መእኮት ቱሮ አሪ መሀድሳኹ እሲሮሉ ገረስታኹሉ ኒጃርሲ አማነዲ እንከሊዲሲ ወንተስሮሉ ይማም ገድኹድ ሽንስታኹ ግን። 1606 አይጋርሲ ጃር አዳምር ነፍዓት ልዩ ግን ንመሀዳኹሉ አዳምር ኒገፍት ኩማኩመስ አገልገል ድሮኽር እንከልዶኽር እኒትክ መሀድሳኹሲ ወንተሮ ኒል ስኩስሮሉ ግን ንመሀድሳኹ እነ ንስኮት አኻኹ ክብርድ መሀድሳኹ ውረንቶክ አኾ አኽራ ኒ አዳሚን ድኹረ ግን እንበህርዲ ፈከርዳኹዲ እንሱስ እናውክ መሀድሰው ልድክ ዕልጃሩኹል ሕሽም አራኹ ግን ሰመ ድብረዲ ባሕርዲ ኒውክ አሪው ከብቴው መሀድሰውዲ ኒመታን ግን ንህምባኹ ኒደአን ኒልኻ ጃር ገሪኹ ሓሰር ስነዲንሉ አዳምር መታንዩ እንላኹ ኒኹረስ ድኳ ረሓምለሉ አዳምቲ ክብሰ ጉዶ ኒላውል ገምድራሲ ክሉኽር ኒት ገረስተኻኻኹ እሲሰንሲ ወጠነድ ኒክድመሲ ደውሲላ። 1606 እምንት ቋልስቱንሲ አዳሚን ድኹር ስቱር በርህሮ ወርዱ ስቲሮ ገረስታኹ እንዕልስኻ ለበሳኹ ቆልድ መኸልቱንሲ ካያ ግን ሻትክ ጳውሎስ ድሪሰ ሰና አዳሚን ድኦርና ስር ሌንገ አዳም ልድ ግን አዳም ድክርስቶስ ዲ እንሰልፈ አዳም ፊኹት ሻኹ አኾኽ እንደንበረ አዳም ላኪን ፊኹት ዋኽ መንፈስ ግን የኩ። እንሰልፈ አዳም እንደንበረ አዳም ትልድ ኒፊኹሲ አርነዲን ፊኹት ትርከለብርነዲን እነደንበረ አዳም ግን ንእስቴኹ እንሊንገር አዳም እንሰልፈ አዳም ቲምሀዱንሲ ክሉ ኒተኪንስ ኒል ሓተሙ ኩሉ ንትሰበትትኻ እኒተኪንድ እሴኹ ድድጊን መታንዮ ክርስቶስ እንሰልፈ አዳምር ግብርዲ ስንግዲት ከለብሩ አርሶኽ። ሰልፈ አዳም ደንበረ አዳም ይስቱንሲክ እንሰልፈ ተርሲሰ ሻኩ እንደንበረ ላኪን አኼረ ይስተኹ ሸኽላ ኒላውድ አን እንሰልፈዲ አኼረ ድግን የሰነኻ እና ደንበረ አዳም ንኒሹ ትልድ እንሰልፈ ግን። ሺብሴኾሊኽ ድወልትረንን። ጃርላ እዳምትልድ አዳሚንድ ኦርናትክ ስምሃዳኹ እድንየኒድከል መንደር ተነሰናኻ ሀቢኹ። እነ ላናሮኽ ስርድኻ አዳሚንድ ኦር ላናር ተከለኖክ። ወፍከርዳኽ ቋላ አዳሚንድ ኦርድ ናስር አኻኹ ኩማ ኩመድ ላናር ስቋልዶ ሜመይቶሉ ገረስና። ኒውክ አዳም እኩለድ ሻክስታኹ ስኸይኹ አካልዲ መንፈስሪ ፊኹዲሲ ደውያኹ ኒባሕሪር ላናር እድኒል ህምባኹሉ መኸለዲ ንሽቅናርዲር ላናር። ናውክ ከውምና መንብሮት ተከውነዲ አትሓለይ ድነዲ ናይብ ነፍዕስተነሪላ አዳም መንደር ተሪላ ብሪ ላናርድ እን ባሕሪ ሩኽልድ አወይሲ አኻኹ ኒመኸለ ኒውክ ኒል ሽኽርዳኹ ጃሩኽ ላናርድ። እነ መኸለኒስ እንሻክስታኹድ ነፍዕስታኹ እሲሰነ ላናሩኽድ ኒድከመታንዩ ክርስቶስ እሴኹ ደአን ላናር ወሪ ኒል ኒድከ ላናር ኒል ቋልስታኹ እን አዳሚንድ ኦረ ላናር እምንድክ ፈከርዳኹ ግን። ሺብሴኾሊኽ ድወልትረንድላኹ እነ አዳሚንድ ኦረ ላናርዲ ሐበርስነዲ እንከሊሩኽዲ ሕግላኹሲ ላኹልድ ሲደጊ እንርዶ አኻኹ እንብሕቶሩኽ አዳምር ልግዲ ዓዳዲ ከውዲ ሲሬው ጋራት ወግምሊቱ ሳኽአኾ ናው ከው እምንድክ ሻን አከነድሪ ሳኹ ግን። ሊንገር ስኸድፊ ኹዲ ላኪን እምንድክ ላኹ። ሺብሴኾሊኽ ድወልትረንድሌንጋ እነ ኩማ ኩመተኪንድ ምህትሳኹ አዳምላ አካልዲ መንፈሱኽ ፊኹዲር ዋንትነሻኹ ግን። እንሻትክ ክቱብ ዳንቲል ጃር ኩማ ኩመኻ ብሪልድ ብተአዶ አዳም ትምህድኹሉ ኒቁምቢልኻ ፊኹጥዋኹ ህዋ ኡፍ ይኹሉ አዳምኻ ፊኹት ሻኹ አኾኽ። ዩኻ እነ ጋርኒስ አምሳል ጋብድ በርጨዩል አረርሰኩ። ንትሰበትድ አዳም ኒምልአትድር ኒድክድክር ጃር ጀረቤኹ ግን። ሺብሴኾሊኽ ድወልትረንድሴኳ ሻትክ ክቱብል ፊኹት ያኹ ቆል መንብሮ አዳምሩኽሲ ወሪ ኸኒትክ አዳምር አካልስ ግን ንዋሲሳኹ። ላኪን ፊኹት ዩስቱንሲክ እን አዳምር ጁ ይኹት ቋላ ኒል ክብያኹ ወግም ኡስታኹ ጋር እንኩማ ኩመተኪንድ እሴኹ ገፍሲ ቋልዩስ አረርሰኩ። ፊኹት ዩስቱ እን አዳምትል ህምባኹ መንፈሱኽ ስርስ ቋላኹ ግን። ሺብሴኾሊኽ ድወልትረንሰጃ አዳምር ስኸይኹ አካል እንኩማ ኩመ አምሳል ሕሹምኹ ሽኻርሊ ሐበርሳኹ ግን። ኒ አዳሚንድ ኹራ አካሎኽ ስኸ ግን ውረድ እን መንፈስር ፊኹቲሲ መንብሮ ወር ፊኹት አራኹ ግን። እንስቱሩኽ አኻኹ አካል ክርስቶስሩኽ ታቦት መንፈስ ሻትኮኽ አኽሮ የመምሳኹሉኻ እኒውክ አዳምር አካል ግን። አዳም ፊኹት ድስኸዲስ ድኳ እስቴኹ አከን ላኹ ግን እን አካሉኽ አኻኹ ስኸይኹ አዋይን እነ ድኒ አካሉኽ ጋራት ሰሐየበኩ። ኒድ እሲኔኻ እነ ምህት ሰው ጋራት እንክብያኹ ምልአት ገሸል አኽራሲክ ዐረገነኩ። ሐራ አኽኖ እን ምህዳኹል ዐረጋኹ ናወግርሲ ክብሲድኖ ገረሰነኩ። ንትሰበትድ አዳም እን አካሉኽ አኻኹ ኒመንብሮዲ ኒአዋይንዲ ቃብቢስሮሉ ወጀበላ። እለሜርትክ እን አካሉኽ ኒስኸስ ኪደ ቋለ ዋኒሮሉ እን አኼረ ግርጊላ ኩማ ኩመ ጉድሮሉ አኸውድ ሕሽምት ሸኽሮሉ ቅሱብ ግን። ሺብሴኾሊኽ ድወልትረንድ አንኳ ፊኹት ድስኸዲር ላናር ገሪኽ ድቆሪታኹ አኸውድ ፊኹት ስኸይኹ ገሸና ሐሰብስቶ ገረስታኹ ግን። ኒን በህለት እን አካሉኹ ጋርልድ እስቴኹ ስኻ ፊኹት ህምባኹሉ አዳምር አካል አኻኹ እን መንፈስሪ ፊኹትር ሰበትድ አኸውድ ግን። አዳምትል ህምባኹ መንፈስዲ ሻክስታኹ አካሉኽ ጋርዲ ሌንገ አኺሪለ ሐበበርስ ህምበው ባህሪ እስሬ ሐሰብ ሰው አኽጊ እን ላናር ላባህሪ ግን ንደውሳኹ። ሺብሴኾሊኽ ድወልትረንድ ወልታ አይ መንፈስር ፊኹቲ ጃርድ ካየ ምህት ስረት ግራ ዋልዴንድ እስትሬሪ ወሪ ፍሪትረሪ አኽግረት ኒሰነኸር ክረግረሪ አኽረት ቤክስታኒ ክንስራኹ ግን። ክርወ ክትል አከንር ስኺልድ ሲርዴ ድደላኒ እን አኼረ ክሪልድ ጉኒልኻ ሊንገር እንስኸዲ ላኹ አኽቶ ግን። ሺብሴኾሊኽ ድወልትረንድ ለንገታ ላላ ወክትል ፊኹትሲ እን መንፈስልድ ሲድሬ ቋልዳኹሉ ህምበኩ። መሰለን ሻትክ ጳውሎስ ሽውንጉሲክ ጃር ኒከውሲ ምልአትድ መንፈስት ፊኹዲ ስኸዲሲ ሸተክድሮሎም ወክት እንተርነ አደሪኹል አኽራሲክ አይ ዐመቕልድ ተከውሮሎም ተማህለለኩ። እነ ሲርነኒን እን ፊኹትል አይ መታ ሐሳብ ተለይደጋኹ አኬት ቤክስታን ክንሰቲ። መንፈስ ይስቱንሲክ እን ምህት ሰውልድ ተርሴ አዳም እን ባህሪ ሩኹልድ አወይሲ መኸለድ የመምሳኹ አኸት ኒፊኹትኽር አክረን ገድ ኩማ ኩሚኹድ ንር ዐቕምልድ አወይሲ አኻኹ መለኮቱኽ ላናር ኡስትረሪ አክሬት ቋሊሳኹ ግን። ሺብሴ ኾሌኽ ድወልትረንሲ ኾታ ለበካ ዋንትን እሻረት እንገሬኹ ቆሪታኹ ገፍ ኒሰነኽር ለአዳም ኩማኩ መስከለብረኹሉ ወሪ ነጨጋኹሉ ወሪ ከለብረጋኹሉ ያኹድ እንሻትክ ክቱብኹድ ፍህምስር እንቤክስታኒር መንፈስኹድ ድድምር ለበከት ገርብሀር ወግም ኡ አረርሰኩ። ሰኾረንድላኹ በና ነተመመ ሆምቦኩ ሰኾረንድሌንገ በነድ አረርስኒናሲክ ህምብናኹልክ ጃር ተከውኒነት። ዲመርሰና ንክኽር ዳን ዮናስ ኢዮብ ፍሬዲ ኢቴራ ኤደን ዮሴፍ ዲት እንተ ስንግድር ኢነ ስንግድር ሐመድ ድነኩን። እንከልሲ ድናኽር ሬድዮ ጨበሪር ሸኑረንቲ ናነቲ ተለይድኖ እንጃበረት ገፍገፍስ ነባርናኹ ሐምደ ቁርባኑኽ ሰይኾሌኽዲ ሽከ ሰኾታ እምንድ መድብል እምነውድኹ ያኽሱስክ ስኖልኩም ግን እምድር ኩንንሲ ልብዲሰና ዳቁናይ ከድ እንተናንተ ስክብሰ ከደ ካበንተ ሰረነ ሳንሳዕዲ ጽዋእዲ ትልጥ ቀልዕን ከደ ቀደሰንተ ኔስ ዩንጉሲክ ሳንሳዓስ ኒላውል ናንድ ጉዶ ረሓት ኒናን ሸንገቡኹል ገምድን ከዳ ናጃብል ሳንሳዓስ እዱኽ ዲበ እምነኩን ኒኒ ሰናኸድ እምንድግ እምነኩን ከዳ ገውሩኽ እንተ መታን ሐራምባርስ ስነ መታን ውስታኹ ነሳንሳዓኒን ይስኸግን እዳ ቋ ዩኽ ዲበ አሜን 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 እምነኩን እምንድክር እምነኩን ወይና ደረዲነ ጃርዲ ሳብነኩንካ ኒኒ ሰናኸድ እምንድግ እምነኩን ከዳ ኒሰናኸር ጽዋእሲ ገውሩኽ ሸተክ ድኹር እንተ መታን ሐራምባርስ ስነ መታን ቦቕተው እነ ጽዋእኒን ይብርግን እዳ ጃኣ ዩኽ ዲበ አሜን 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 እምነኩን እምንድክር እምነኩን ወይና ደረዲነ ጃርዲ ሳብነኩንካ ኒኒ ሰናኸድ እምንድግ እምነኩን ታነ ደአኒኹ ከዳ እንሴካ እንጉሀየው ስፈርሐ ዳኹ ኢየሱስ ይፊኹድ ጉሀይት ዩኽ እንሴከር ቄሪሲ ሸኽን ኹሉ ብረክሶሰነኻ መማህራን ያሁዱዲ ከድገሹዲ ጲላጦስ ሲምዲ አኽኖ ፈረድኖሉ ዲቢል ከፊኑኽ ስዋኒ ሰና ደንቢረ ሸእኑ ኹሉ በገ በኪሰነኻ እንከሊሲ ተለይ ኹሎም ፈረድኖሉ ዲቢል ከፊኑኽ እንክራው መላኢከቱ ገሪጉ ኢሲ ኒጃብል ደው የናኹሲ ናጃብል ደውሲኒ ኹሉ ገንጂነ ሞቕላ እንላረ ዓገብ ጋኹሲሉ በርጊዕሮሉ ናንሲ መደዱኽ መላኢከተ ገሹ ገርታን ትንግት ፍግም የናኹሲሉ ዓኬራርት ፍግም ኢኑ ኹሉ እንሪሐ ደራ ኣኻኹሲ ኣኽሊል እክክመው ገምድኑ ኹሉ እምበሪህሲ ታዊ ኒሰን ሀበ ወንደፍራኹሲ ኒሰረንሲ ቀንጠጥኖ ሰረነ ሰራኹሲ ሰስኑ ኹሉ ቀራኔ ይስታኹ ድጌትል ከርከርቲ ድኖሉ እድኑ ኹሉ መስቀልሲ ምቕስኑ ኹሉ ታቓኻኸውድ ኢየሱስ ኒመስቀልሲ ምኹርነት ቂል ስኹር ስድቕ ርኹር ስኳንቲ ሺብኒ ኹሉ ንኣፍትሒ ሰናኽር ሰኸንትነ እንገድ ካኒል ዓረግድኖ ከርከርድኑ ኹሉ ኣላ ነዳምቲ ምህደውናንትት መሳሚርድ መስቀል ሰብትኹ ኣላ እንጀነት ልወንተ ተረውልኩክ መሳሚርድ መስቀል ሰብስትኹ ኣላ ኣዳምር ገሸል ፊኹት ርሑኽ ስፊኹት ኣኽ እብ ኮርቤረ ዲሕበርሴው ምጥንቋሕደ እሙዲድ ጉምሩኽ ኢየሱስ ምጨትት ጋዕሩኽ ንእኽርልኽር ጨርሑኽ ኒኣኾርሲ ልውምስዩኽ ኒፊኹት ኽርፍቲ ኒዲኖ ጠበጥ ድናኹ እንሽኽ እረበድር እንሲን ስምእሲ ሰብ ንኹሉ ካኒልድ ገምድኖ እርብል ገምድኑ ኹሉ ናእርብላኽ ግደአም ከደን ሰይኾ እመድ ኣካኹ እርብ ገባይላኹሊ ክርንገድ እበድኑ ኹሉ ንደንብኻ ኒገንጂነ ኣዳም ትልኽር ናልክ ኒቁር ልኽር ጨርሑኽ ከዳ ጃር እንተ ደኣኽኒ ዲባ ኩመንፈስ ድኽር ኣኽኒ ከዳ ይነ ጃርድ ሙሰዋ ዲባ እምንድግ ወጀበ ኩሉ ከዳ እንተ ቀልብሲ ጃር ልክብሰ ዲባ ይነ ጃር ልኩኖም ብነኩን ይነኽር ሰሚል መንደር ትረኽር ይነኽር ሰሚል መንደር ትረኽር ይነኽር ሰሚል መንደር ትረኽር እንቲ ይናደረዲ ይነ ጃርድ ግን ከዳ ኒገንጂነ ኣዳም ትኔስዮሰና ኣዳም ፈርሑኽ ኒእቁር ናድግ ድኽርፍዩኽ እንሽተ ሰናኽር ድገሻ ትኪትለተዩኽ ኒክርጉን ክብርሲ ድሞቋል ይስሮ ኒመለኮት ልድ ግናይ ፍድኹማ እንእርብሲ ተከወው ስለብድኹሎም ሲኾርኳሪል እንግርገ እሙሪ ስጉዩኽ ኒታለይቱ ትንበናኹል ኽርትኡኽ ኒስምዕዲ ኒናንትዲ ሰብትነዲት ኽርቋል ይስኹሎም ሕክም ሰሚኹድ ምህርዱሎም ናዳእኹኽ ኒእርብየ ኳሪልኻ እንንሸቃ ኩሉ ኒእኽርሊ ሰሚል ዐረጉኽ። ድሞ እንትሮ ግን ደአምኒ እንተራኽ ለታቅጣኽጊ እንክብር ኒእኽር ኒኳራኽ ድኹድ ስልጠት በህርድ ኒመላእክየት ሻትካን ዲዲ ብኳና ሰሚኹድ እንትሮ ግን። ዲበ ወይናደረ ኩክረዲ ኩግነ ሻትኪ ዲዱነኩን። ኩዐረግነዲ ኩሊንገር እንተርነዲ ትርአምነኩን። ወይናደረ ዲነ ጃርዲ ሳብነኩን እካኽር፣ እምንድክ እምነኩን እካኽር፣ ሺውነኩን እካኽር፣ ዐይብርነኩን እካኽር። ከዳ ወደራ ኩል ዐይብርነ ሰና ኩምሕረቲነ ዳግ አኽኒ። ዲበ ወይናደረ ኩምሕረት ሰነ ገረይነ ከቲኒ ሰና ቋልግና ሲኹኒኒን። ከዳ ይነ ዕግሎ እንኩታለይቱድ ዕግሎር ሰና አኽኒ። እንቲ ናኹር ግን ይናኹር ግን። እንቲ እንሴከሩኽ ዲ ናንዱኽ ዲ ግን። ሰማኽርኩኽ ግን ብራኽርኩኽ ግን። ሻትካንኩ ግን ሐራሙኽርኩ ግን። ደእንድቶ ምስምሰ ጀረብራኽር አኽርነዲን ገር ሐራም ባርዳኽር ኦቕቲ ሸታከቱ ፈደን ተከልዳኽር እንቲ ግን። ዳቁናይ ኪሰዲድ ላናር መንፈስ ሻትኩኽ ኡሮና ይናደረ ጃርሲ ይነለበ ከዲክ ሺውኒን እሎ። ዲባ እንሰንገ ሰነምበኩ እቁርድ እቁርድ ልኻ ዲመ ዳይምድ ዋንቲሮ ግን። ከዳኒ ጭብዕስ ወይኒትር ጥቡቕሰ ሳንሰዓስ አሸሩ እኒልድ አደውድ ናድክድክ ለጭሓት እኒት ከለብረውት ኸሪሕ አኽሮሎም ላኳ ብረዊ ኢሎም። ኒት ቋል ነድር እክክም ሐራም ሐዊን ዐገብር ምኩርን ከቲናኽር ድድን ፊኹትኽር ነር ዐገብልድ ትክስረ አስተርሕርን። ሽንጋነ መንፈስ ሻትኩኽ ከዳ መረ በርህ ቋልዕስትን እስስ ሙሲውር ብስትናው። መንፈስ ሻትክር እንህምበኽ አካን ትብተኽሉድ እንሻቅስን። ገምንኽር እንትንኽር እነሳንሰዓ ኒልር በርህድን። ይናደረ የሱስ ክርስቶስር ስኻኽር አኽኒ። እነታም ጽዋኦኽር ለወትስን። ይናደረ ክርስቶስር ብርኽር አኽናው። ዲበ አሜን ወይናደረ መሓሪና፣ ወይናደረ ሰኸንቲና፣ ወይናደረ ብሕሊና። ከዳ እኒውክ ንር ዲበ ታምምዲ እኒልከል ህምብረሪ ላርሻት ክቤ ክስታኒት መሓሪሎምኽር ሰኸንቲሎምኽር። ኒድከስንኸ እነ ስቱርንድ እንሻቅስያ ይት ሐያም አኩ ፍሪረውሲ ዲመ ዳይምድ ብሕሊሎምር ሰኸንቲሎምር። ዲበ ደይ ቅቤኹድ አሜን። ነዳቁናይ ካበንታ ክራር ሰበድን ዓደት በኒኹ ንደንብ ከዳ ሳንሰዓስ ረሓትኒ ናንሸንገቡኽሊ ገምዶ ሽከሰይኾትል በኒን እሉ። ከደድ ዲበ ድኻ ተርቲቱኑ ኔሲኒን። ኩመንፈስ ሻትክት ላኹ አክናኽር ሀቢና። ሐዋርያት አኹልም በሰና። ሺዋን በኒኹ። ዳቁናይ ሺዋን ልተውሃ። ዲበ ወይናደረ ብሕሊና። ከዳ ሰላም ናድግዲግ አኽኒ። ዲበ ኩመንፈስ ድኽር አኽኒ። ከዳ ነና ዐገብ መታን ቤደይሳኹ ኒትክ ብርጃርሲ መለካኹሲ ድምነ ሺውነኩን። እንድንግሊ ሻትኪትልድ አድራኹ ስኻ ሰሚልድ ገምድራኹ አኽጊ ይነስኻ አኸድ እልብዲ። ጲላጦስር ጃብል ደውያኹ ስኻ እንድንግሊ ሻትኪትልድ አድራኹ ስኻ አኸድ እልብዲ። እምጨት ንሽዊኹ ስሙኽራኹ ድንግሊ ሻትኪትልድ አድራኹ ስኻ አኸድ እልብዲ። እንመጨጫኹር ክራኹር ስኻ ድንግሊ ሻትኪትልድ አድራኹ ስኻ አኸድ እልብዲ። እንሲኾርኳሪር ክሪርድ ጉየኹ ስኻ ድንግሊ ሻትኪትልድ አድራኹ ስኻ አኸድ እልብዲ። እንሳቡርድ ሰማዕ አረጋኹ ኒእኽርድ ላውርል ከፍያኹ ስኻ ድንግሊ ሻትኪትልድ አድራኹ ስኻ አኸድ እልብዲ። ድሞኸ ጃሪ ናደራ እነስኸንድ ኒሒል መለኮትኹዲ እንትሮ ግን። ይነኽር ሰሚል መንደርትነኽር ዳቁናይ ኒአካን ለአኾ ሺዋ ይን። ከደ ካበንታ አቦዊሰነስ እዶ ዳቁናይ ኸቲኾስ እዶ መረ ሰሔር ገፍኹት ፊኒን ክራር ጃብልኽር ደዊኒን። ከደድ ዲበ ድላጥ አኽኖ ይነኽር ሰሚል መንደርትራኽር ይኒን። ከደ በነ ሳንስዔኹሲ ካሰስንገ አካን ልድ አካን ገምድን። ይነኽር ሰሚል መንደርትራኽር ደንቢ። ከዳ ኒቂረ ሰንሰናኹ ቂረ ግን። ኒቂረ ሰንሰናኹ አኸት እርእትኖ እንተ ቀልብሲ እነ ሳንስዓ ሻትክ እምባኹል አወት ክብሰሉ። እንተ ፊኹስ መኸልታ እንተ ርሕስኽር ለጭሕዳ ይነልድ ላኽ ዱካ ገረ ዐገብዲ ሐራምዲሲ ሽኹሽትጊኒ። እነ ቁርባን ኒል እንበገ ጃሩኽ አማኑኤል ህምበኩ። በሪህ አኻኹ እኽር ኒእኹረዲ መንፈስ ሻትክ ዲዲ ነት ህምበኩ። እነ ሐምቤ ክስታኒት ገአየው መላእክት በሪሁ ነት ህምበነኩ። እንተ ፊኹስ መኸልታ እንተ ርሕስኽር ለጭሕዳ ይነልድ ላኽ ዱኳ ዐገብዲ ሐራምዲሲ ሽኹሽትጊኒ። ዲመ ዳይመድ እነ ስቱርኒስ ከለብርን መታን ባቕዓን አኽኖ ይነቀስት ብርስኒን። ነት ከዲ ዳቅኖዲ ናው ከውዲ ከለብር ስንጉኑ ኔሲኒን። ብርጃርስ ደእንዳኹት መላእኬ ተክራው ሐዋርያት አኹል ቋል ነሰነ። ዳቁናይ ካበንተ ትውንጉሲክ ኔሲን ሰየም መርቲ ስብዳ። ነት ዳቁናይ ካበንተ ክራርስ ቀልዕን። ከዳኻ እምበንሴኹ ሳንሰዓስ ና እማነ አካን ልወንተስን። ዳቁናይ ደዊድኖህም ብደናኽር አኾስ ሉምሰ። ከዳ ወአደራ እኒናደረ የሱስ ክርስቶስ እንከልሳኹ ኩኹረድ ሐመድነኩንከ። ውረድ ክብያኹ ኩኩንጉንቲር ጃብል ስኩስራኽርንና እንትግን እማ ሙሰዲ ሳቡርዲ ክብርዲ ዲመ ዳይመድ ኩት አኽንየኩ። ነትተለዮ እኽርዱኽ ሺዋን ነሳሕቱኽ ባስልዮስ ሻትኩኽ ሻትክ ቁርባንሲ ከለብርኒል ደለምና። ሺዋን ጥዒስ ሰውድ መታን ሻትክ ቁርባንሊ እምና። ከዳ ሻትክ ቁርባን ከለብርኒ ዓደት፣ እምነውት ቁርባን ኡነ ዓደት። ሺዋን ባስልዮስ ርኽዲ ፍትሕ ይነበለ ዱኽዲ ሐምደ ቁርባን ከለብርደ ደንቢዲ ሐዋርያታኹል ቋል ነሰነግን። ሺዋን ፊኹስ መርሓኹሊ ከዳ ብርክስንገስ መኸልቶ እነተለየውሲን ሰልፍ ቆል እርጎኽ፣ እንቆልኽር ቆል ጃርኽ እርጎኽ፣ እንቆልኸስ ኸኣኾኽ ኢነልኽር ሐደሮኽ እኒ እኽርድ ላኽ ኣኻኹት ክብር ሰና ኒ ክብርስ ቋል ንኹን። እንቆል ኒውሊ እንቱኽ ኒውኸ ከለብርኒሉ ከለብር ናኽርሉ ይን እንሰይኾል ይኽዲ ሽከሰኾታ እምን ድመድቡ ንመርዓዊራ ጃሪና ደርኣኸሪ ቤክስታን ሻትክ ይርፍትሕ ስተከለንትግን። ዳቁናይ ሺዋ ከዳ ብርክስንገስ መኸልቶ እነተለያኹ ሺዋንሲን ገርዕልል ሻው ኪሩቤልኽር ወልተ ካንፍፍ ሻው ሱራፌልኽር ክልወውከ እንትግን። ዎ እንተ አዳምት ኩቋለዲ ኩተኪንዲ ስምህድራኽርሉ ዎ ለኸስ ኣቆዳቅ ጨዓንዳኽርሉ ጭልም ጨልመተጋኹሉ ቂርኺ ሔገየጋኹሉ እንትግን። እነ ስቱር ንጃብል ስኩስራኽርነ እንትግንማ ኩት ሳቡርዲ ክብር ድምውሰዲ ናንዲ ዲመዲ ዲመ ዳይምዲ ሳኽኒ። ሺዋን ናንሲ ታቦትል ገምድሮ ዎ አደራ ኢናደረዲ ኢነኩማኩበዲ ኢነደአንዱረዲ ኢየሱስ ክርስቶስ ገብሪና ሸተግዲና ሐራምዲ ዓማቕዲ እንገት ፈርሓዲ ድልቕልቕዲሲ ኢነልግንተል ዔርኖ በቕዕዲና እንመአዲረ ካብርልት ኩስኸዲ ኩብርዲት ከለብርናኽርድ እቢሰ ቋኺነት ድርብ ጨዳቐቲ ኹልር ርሑ ኹልር መርሒሮና መንፈስ ሻትክሲ ኢነልንሸቒ ዲመ መንደርተኹ ጃርኹራ ኒልጥ ቁኖ ኒጥኽር መንደርትኖ ኒስኸዲ ኒብርዲት ብርጃርሊ ደለምድኹና ኒሰደቐት ርሑኽዲ ሻትግዲትል ኒብሕልተት ኒልስኩስሮና ጃር ገንሺንግር እንክብ ያኹት ፊኹሰነ ይስትኖ ናውክ ዓይብዲ ፍግምዲሲ ሺዋንዲ ለጭሓትዲሲ አማነትት ኒጃብል ስኩርንን ኣኸወክዲ ኣኸሁመትዲትል ናይ ሺዋንዲ ናይ ዓይብዲት ሱክሰው ኒስኸ ሻትግዲ ኒብርካ ብራንዲት ከደናንትትት ከለብርነኽር ይነድ ርሕድር ሳደድር ደአንድር ሐራምባርስ ስነድር ክሪልድ ጉነድር ዲመ ዳይምት ኣኽኒነት። አሜን። ዲበስ ገሁርና ዲበስ ስብድና የው ሐዋርያታኹሉም በኹሰና ግን ሐምደ ቁርባኖኽ ሰይኾሊኽዲ ሽከሰኾታ መትብ እምንድሪትል እምነውዱኽ ነተማማኩ። እንከልሲ ድነኽር ሬድዮ ጨበሪ ሸኑረንቲ ኣድነት እተለይድኖ ሸኑረንቲ ትልድ በረኸት ኣዳላኹራ ኣዳሚን ድኹራ ኒላው ጂቦኽር ጂብዶኽር ወክድ ጂቡኽ ወክድ ጂብዱኽ የኩ ያኹሲ ሀብነውስክ ሀብነ ዮ ልሑሙ ፈሶል ንሀምበኩ። ሀብነውስክ ሀብነ። ሀብነውስክ ሀብነ ወክስ ልኽኒ ይኹን ይን ሀብነውስክ ኣከኽ ወክት ውርሃቢ ይኹን ትክሲረ ጂብድሮ ውርዓቅም ሻኹን እማነ ወክድ ድናን ድላኽ ጉረተካኹን ጃበርዲ ደንበርዲ ይኸ ኺርኺር መተክናኹን ይነ ሕብር ጣሕጊ ይነ እዋይንሲ ይኹን እንደ እትዋየንድንን ወክት መይን ኪድነኹን። ወክት ጂብኽ ይነኩን ይነ ጂበስ ቋል ግኒ ወክስ ትክሲኖ ትክየው ከደም ግኒ ኣውን ዓደድሮና ሽኹሽታ ቋል ግኒ ኣወ ሀብነ ኸርእኖ ጀክረኹ መይግኒ ይነ ንየድ መኸልትንን ጃርስ ገንጀ ገብግኒ ይነ ሹት መለክንን ኣዳምት ለኸግኒ ይነ ሹት መለክንን ኣዳምት ለኸግኒ። ዳንስ ዓንቀፍኖ ኣንውረ ሀቤል ይነኩን ኩንንድ ክሰረድ ቤክስታን ለጋንግነኩን በዓል ስክሮ ሰና ተናዘዝ ነፈርነኩን ሐጥያት ስዳው ስዱነ ቀሺረስ ምልነኩን ይነ ጠርገውትኸ ጋብ ሸተክ ደውጋብነኩን ኒለበከስ ብዶ ብሒል ተዋንቀራኹ ኣውንቶ ክንባኹን ቆረብ ኖር መታን ኣረክስኒ ይኹን ይነኩን ጎፊስትንግ ነንደርብል ዳድስትንግ ነደግነኩን ይነ ለበከስ ተረርድኖ ጃርጥ ኣካን ገብነኩን ይነ ለበከስ ተረርድኖ ጃርጥ ኣካን ገብነኩን። ዋኸሰንገ ቁማና ኣረግቢስቶ ግራ ይነ ጋብ ለፈክስ ሰበው ኣኾ ግራ ኣረክስረ ጉረንኽር ቀለብ ጉሾ ግራ ላኹልል ላኹ ሓጥሮ ኩለ ኣኽኖ ግራ ገወ ውርቂል ስኑኽ ተብክምኔ ግራ ጃርኽርኒ ክትብልን እንጠረውኔን ግራ ይነታዊ ነጫዕደኹ ለበከ ኸተኸራ ኔን ኣኸደምቢ ነወረበ ዋኽ ቆጥራ ጃርላኪን ርሑም ግን ኒላውት ትክሲራ ጃርላኪን ርሑም ግን ኒላውት ትክሲራ። ጃር ኪደትኒ ሻሎታ በረኸት ኣዳላ ልጃብ እስሬ ውድር ነንኪሩ ውድር ገሪኽ ሐመድኖ ንደም ብኮደይኸ ናስን እዳነውዲ ናስን ደየደውዲ ትንትቶ ጨበርነኩን። ኒላኽራሲከ ሸኑረው ስንግድር ይነ ስንግድር ሐመድነኩን። መገድም እንከልሲ ድናኽር ሬድዮ ጨበሪ ሸኑረንቲ ንኪሲ ነተመምድነኩን። ውናር እንተራኾል ሰላምዲ ዳሕነዲ ስእክቦ እኺርኺር ሸኑር ነኽር ሀቢኒነት። ኪዳ ሐቃፍ። ጃርክብ ያኽ ገብርኒነት ኒገሽኽር ቋሊስኒነት ይን ይኸፊኹት ኦርኖግን ይንኸኮድ ድሒ ምንቴዲሲ ንፍትሕ ቆልድ ትዳዲ ትልት ኮድናኾሪ ነቐስድናኽ ጃቢስናኾሪ ደንቢስናኽ ዋነን እምበኪዲ ዓገብሲ ሰተራኽዲ ነፍሳት እንከላኽዲር እኹራ ይትር መሓርኒ እንተትር መሓርኒ ይትር ብሕልይኒ እንተትር ብሕልይኒ። ከዲ ዳቁኖዲ ነበበውዲ ሐለየንትዲ ግርውዲ እኩንዲ ድክንዲ ግናትዲ ፈለዲ መፍልታንዲ የታይምዲ ገብርስድናኽረኻ ቲኾ ገጃርኽ ስኸ ከለብራ ነበዋት ሐዋርያት ዲርዳ ገምረሪ ገድ ጃርድሪ ይድኽር እንተድኽር ዲ ማእኽርንሪ። ኣሜን።